ཨི་བོ་ཨོལ་ཨིན་ཌི་ཡ་རེ་ཌི་ཡོ་ལེ་ཨིན། ཀ་ས་ཏང་ངི་རང་ངན་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་མཛད། སྲིད་བློན་ན་རེན་དྲ་མོ་དིས་དེ་རིང་ཊོ་ཀིའི་ནང་ང་ཨ་མི་རི་ཀའི་སྲིད་འཛིན་ཇོ་བའི་ཌེན་དང་ཨོ་སི་ཀྲི་ལི་ཡ་དང་ཇ་པཱན་ནི་སྲིད་བློན་ཀུན་དང་མཉམ་པོ་ཞལ་འཛོམས་མཛད་དེ་ཡུལ་ཕན་ཚུན་ནི་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། ཨིན་ནལ་ཟེ་ཚེས་23ནེ་ཚེས་27ཚུགས་པ་ལེ་ནང་ང་འཛམ་གླིང་སྤྱིའི་ལྡ་ནི་ཀ་ཞག་ལྔའི་བགྲོ་གླེང་ཚོགས་སེ་ཞིག་བཏང་ནོག། ཡང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་མཛད་སྒོ་ཞིག་གི་སྐབས་ལྡི་ལི་ནང་ང་ཆ་ཅེས་ཅན་ནེ་ཤ་ནལ་ ST སྤིཌ་སྐེ་ཊིང་ཅེམ་པི་ཡན་ཤིབ་བི་ནང་ང་ཁག་ལེན་ཅེས་ཅན་རྩལ་པ་ཀུན་ལ་ཕྱག་དར་བསྟན་ཏེ་ལམ་བཅུག་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་སན་ན་མཛད། སྲིད་བློན་ན་རེན་དྲ་མོ་དིས་དེ་རིང་ཊོ་ཀིའི་ནང་ང་ཨ་མི་རི་ཀའི་སྲིད་འཛིན་ཇོ་བའི་ཌེན་དང་མཉམ་པོ་ཞལ་འཛོམས་མཛད་དེ་ནོག། ཨི་དུས་ཡུལ་གཉིས་ཀའི་འགོ་སྐྱོང་ཀུན་ནིས་སྲུང་སྐྱོབ་ཚོང་འབྲེལ་དང་ཡུལ་ཕན་ཚུན་ནི་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། དེ་ན་ཙོགས་ལ་སྲིད་བློན་ནིས་ཨོ་སི་ཀྲི་ལི་ཡའི་སྲིད་བློན་ཨན་ཐོ་ནི་ཨལ་བ་ནིས་དང་ཇ་པཱན་ནི་སྲིད་བློན་ཧྥུ་མིའོ་ཀི་ཤི་ད་དང་མཉམ་པོའང་ཞལ་འཛོམས་མཛད་དེ་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་སྐྱབས་རྗེ་མཁལ་ཁང་རིན་པོ་ཆེ་མཆོག་དང་མཉམ་པོ་ཞལ་འཛོམས་མཛད་དེ་ནོག། ཨི་དུས་སྐྱབས་རྗེ་རིན་པོ་ཆེ་མཆོག་གིས་ཀར་ན་ཊ་ཀའི་བཀྲ་ཤིས་ལྷུན་པོ་མོ་ནེ་སི་ཊིག་ཡུ་ནི་ཝར་སི་ཊི་ལ་སིར་དང་དགོན་པའི་ནང་ང་དགེ་འདུན་པ་ཀུན་ནི་སློབ་སྦྱོང་ཚིར་ཀ་ཀུན་ནི་སྐོར་ཀུན་སྡེ་དཔོན་ལ་ཤད་ད་མཛད་དེ་ནོག། ལ་དྭགས་གཙུག་ལག་སློབ་གཉེར་ཁང་དང་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་གཉིས་ཀའི་ཟུང་འབྲེལ་ལ་ཨ་ཟ་དི་ཀ་ཨམ་རིད་མ་ཧོ་ཚ་བའི་ཁག་ཅིག་གི་ཚུལ་ལ་དེ་རིང་ཏ་རུའི་ཀེམ་པ་སི་ཀ་འཛམ་གླིང་སྤྱིའི་ལྡ་ནི་ཡོ་གའི་ཞག་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། ཨི་དུས་མ་ཧཱ་བོ་དྷི་ལེ་བཙུགས་མཛད་མཁན་དགེ་སློང་སངས་རྒྱས་སི་ན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། མཛད་སྒོའི་རིང་ལ་མ་ཧཱ་བོ་དྷི་སོ་ན་སི་ཡོ་ག་ལྷབ་མཁན་ཀུན་ནིས་ཞལ་འཛོམས་སྐྱོད་ཡོད་མཁན་ཀུན་ལ་ཡོ་ག་ཨ་ས་ན་སོ་སོ་ཀུན་ལྷབ་པ་མཛད་དེ་ནོག། ཨིན་ན་དུས་ལ་སྐུ་མགྲོན་གཙོས་ཡོ་ག་མཛད་ཅེས་སི་ཕན་ཐོགས་ཀུན་ནི་སྐོར་ལ་ཤད་ད་མཛད་དེ་ནོག། ཡང་སྲིད་བློན་ན་རེན་དྲ་མོ་དིས་ཡོ་ག་མཛད་མཁན་མི་མང་ཀུན་ལ་ལྗགས་ལན་སལ་ཏེ་ཡོད་མཁན་པོ་སིལ་ལ་མཛད་དེ་ནོག། ཨིན་ན་དུས་ལ་ལ་དྭགས་གཙུག་ལག་སློབ་གཉེར་ཁང་ངི་ངེས་སྟོན་པ་དཀོན་མཆོག་དབང་མོས་གསུང་བཤད་སལ་ལེན་ཅིག། དགེ་སློང་སངས་རྒྱས་སི་ནི་དབུ་ཁྲིད་དི་ནང་ང་མ་ཧཱ་བོ་དྷི་ཕྱོགས་ནེ་ལ་དྭགས་སི་ནང་ང་སྒོམ་རྒྱབ་ཅེས་དང་ཡོ་ག་ཡར་རྒྱས་བཏང་ཅེས་སི་ཐོག་ག་ཁག་ཆེན་མོ་བསྣམས་སིན་ཡོད་མཁན་པོ་ཨ་སྟོད་ད་མཛད་དེ་ནོག། དུས་སི་འགྱུར་བ་དང་མཉམ་པོ་བཟོ་ཐབས་སོ་མའི་རོགས་སི་ཀ་ལ་དྭགས་སི་ཚོང་སྡེ་ཡན་ལག་ཕེ་མཁན་ཀུན་ནིས་བལ་ལེ་ན་དང་ཁུ་ལུ་ཀུན་བརྒྱུད་དེ་ཡོང་སྒོ་སྤེལ་ལེན་ཅིག་བཏང་ནོག། མ་ཚད་ལ་དྭགས་སི་གཞོན་ནུ་ཕོ་མོ་ཀུན་ནི་རྩལ་དང་ཁྱུད་ཀུན་མངོན་བཅུག་ཅེས་སི་ཐོག་ག་རོགས་ཆེན་མོ་མཛད་ཅིག་བཏང་ནོག། ཨི་སྐོར་ལ་ང་ཞའི་ཐུས་མི་ནེ་ཨི་སྙན་སྒྲོན་པོ་སན་ན་མཛད། ལུམ་སོབ་ལ་དྭགས་སྒམ་ཡུལ་ལི་བོ་མེ་བཟོ་ལ་མཛད་མཁན་ཀུན་ནི་ཚོགས་པ་ཞིག་ཨིན་ནོག། དེ་རིང་ང་སང་ལོ་ལྔའི་སྔན་ལ་འགོ་འཛུགས་མཛད་དེ་ཡོད་མཁན་པོ་དག་སའི་རིང་ལ་ཕེ་ཤན་ལས་ཁག་གི་ནང་ང་མིང་ཅན་གྱུར་ཏེ་ཡོད་དེ་ནོག། ཨི་བོར་གྱུར་ཏེ་ལ་དྭགས་སི་ལེ་ན་ལུག་གི་བལ་དང་གཡག་དྲི་ཀུན་ནི་ཁུ་ལུ་ཀུན་ལ་ཡར་རྒྱས་ཐོབ་ཨིན་ཅིག་དང་ཨིན་ནོག། མ་ཚད་ཨི་ནང་ང་ཕྱག་ལས་མཛད་མཁན་བོ་མོ་ཀུན་ལ་རྩལ་ཡར་རྒྱས་ཆ་ཅེས་མ་ཚད་རྒྱུ་ནོར་དཔལ་འབྱོར་རི་ནང་ཡར་རྒྱས་ཆེན་ཅིག་དང་ནོག། ལུམ་སོབ་ལ་དྭགས་འགོ་འཛུགས་ཆ་མཁན་དང་དག་སའི་གནས་ལུགས་སི་སྐོར་ལ་ལུམ་སོབ་ལ་དྭགས་ཀྱི་ཕའུན་ཌར་ཌའི་རེག་ཊར་སི་ཊྲེ་ཊེ་ཇིསྚ་ཨ་བྷི་ལ་ཤ་བྷ་ཧུ་ཀུན་ནེ་ཤད་ད་མཛད། पहले 3 से 6 महीने की लक्सल की ट्रेनिंग के बाद वेरी ग्रेटफुल, इनका एक सब्सिडाइज्ड शोरूम भी है, लेकिन इंक्यूबेशन का इनके पास कोई फंडिंग नहीं था। तो उसमें पार्टनरशिप्स के थ्रू और इन्होंने खुद अपनी जिद से फोर्थ ईयर में फंडिंग लेके आए हैं। दूसरे इलेक्शन का डिमांड नीचे से आया है, औरतों ने वो डिमांड किया इलेक्शन का। तो मुझे लगता है क्वालिटेटिवली हम बहुत आगे बढ़े हैं और बहुत जल्दी बढ़े हैं। Break even projection इनके सामने है, पूरा एक एडवाइजरी टीम इनका है खड़ा साथ में। हमें मैन्युफैक्चरिंग स्केल को अचीव कर ཨིན་ན་ཙོགས་ལ་ཅིཕ་ཨེག་ཛེ་ཀིའུ་ཊིབ་ཨོ་ཕི་སར་བློ་བཟང་ལྷ་མོས་ཨི་ཟུག་མོལ་ལ་མཛད། ཌི་མཱནཌ་རྒྱལ་ལ་ཡོང་འདུག། ང་ལ་ཡོང་འདུག་ལེ་ཀ་ང་ཡ་ཨི་ཙོགས་སི་ཀ་ང་ད་ཀུ་ལེ་ཀུ་ལེ་མ་ན་ང་ཌི་མཱནཌ་བོ་ང་ཡ་པུ་ར་ཆ་མི་རུག་ཡ་ལེ་ཅོ་ཅོ་ལེ། ང་ཡ་ཌི་མཱནཌ་ཀང་པ་ཀི་ང་ད་ཨིན་ཀ་ཡོད་ཀན་ང་ད་ཨི་ཀ་ཤོ་རུམ་ཡོད་ཡ་ལེ་ཏེ་ཀ་ང་ཡ་སེལ་ཅོ་ལེ། ལུམ་སོབ་ལ་དྭགས་ཀྱི་ཀེ་ཤར་ཤ་ཀི་ལ་བྷ་ནོས་རྩལ་མ་ལོབ་མཁན་ལོབས་མོལ་ལེན་ཅིག་ཨི་ཟུག་མོལ་ལ་མཛད། ད་ཚང་མ་གཅིག་ན་གཅིག་ན་མ་ལོབས་མཁན་གུན་ནང་ལོབས་ཏེ་མི་ན་མི་ན་ལས་ལོབས་ཏེ་སུ་སང་སུ་དྲག་ག་ཅོས་ཏེ་རང་རང་ཨི་ཟུག་གི་པེ་ནེ་གུན་རང་རང་ཨི་དབང་ཆ་རང་རང་ཀ་ཟུག་མེ་ན་ཅོས་ཏེ་སེམས་དྲང་པོ་ན་མཉམ་པོ་ཅོས་ཏེ་ད་དག་ས་ཡ་ལེ་རང་རང་ཨི་ཟུག་གི་པེ་ནེ་གུན་རང་རང་ཨི་ཀའོ་ནི་ན་བདེ་མོ་ཅོས་ཏེ་སྐྱོད་པ་སང་ཁོང་ལ་ཏེ་བོའང་བདེ་མོ་ཚོར་ཏེ་དག་ས་ཨི་ལས་གུན་ཆོ་ལ་ཨི་ཙམ་མི་ཟུག་གི་འདོད་པ་ཡོང་འདུག། མ་ལབ་མཚན་ལ་ཉིན་ལ་དག་ས་ང་ཡི་ཅོན་ལེ་ཏེ་རང་ན་རང་སྐྱིད་ལ་ཡོངས་ཏེ་དག་ས་ཚང་མ་སུ་ཞིག་ཏིས་བཏང་ནང་ང་ལི་སང་ང་ཞ་ཨི་ཙམ་མི་ཟུག་གི་ཐོམ་པེ་ག་ལེ་པེ་འདུག། ལེ་ལུང་འཕྲིན་ཁང་གནས་ཚུལ་སྡེ་ཁག་གི་ཕི་ཡ་དབྱངས་ཅན་སྒྲོལ་མ། ཀར་གིལ་རྫོང་ངི་ཤི་ལིག་ཙེ་ས་གནས་སི་མངའ་སྡེ་དབུ་སྐྱོང་ཨས་གར་ཨ་ལི་དབུ་བཞུགས་སི་ནང་ང་ཧུན་དར་མན་རོགས་ཀྱི་ཐུགས་སྡེ་ཞིག་ལེ་རཱཇ་ནི་ཝཱ་སི་ཀ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ཐུག་ག་མཛད་དེ་དཀའ་ལས་འདོད་དོན་སྣ་ཚོགས་ཤིག་ཞུ་མཛད་དེ་ནོག། ཨི་འདོད་དོན་གུན་ནི་ཁྲོད་འཐུང་ཆུ་དང་སྟོན་ཐོག་གུན་ལ་འགྲིན་ཆུའི་དཀའ་ལས་འབྱུང་ཡོད་མཁན་གུན་ནི་སེལ་ཐབས་སྤིང་ཅེས་ལ་ཉི་མའི་ཤུགས་སི་ཀ་འགྲིན་ཆུ་སྟེགས་ཅེས་སི་ཞབས་ཏོག་སལ་ཅེས་དང་སྒམ་ཡུལ་ལི་མི་མང་གུན་དམག་མི་ནང་ང་ལྷབ་པའི་ཚུལ་ལ་ལེན་ཅེས་ལ་ཞུ་ཕུལ་ལ་མཛད་དེ་ནོག། རྒྱ་གར་རང་དབང་ངི་ལོ་སྟོང་75པ་དང་འབྲེལ་ཏེ་ལེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་རླུང་འཕྲིན་ཁང་བརྒྱུད་དེ་ལ་དྭགས་སི་ སྔ་ཐོག་དང་ཕི་ཐོག་གི་གནས་ཚུལ་ལི་ནང་ང་དྲི་བ་དྲིས་ལན་ནི་སྒྲིག་རིམ་ཞིག་གསན་ཅེས་ལ་ཕུལ་ལིན་ཞིག་བཏང་ནོག། ཨ་ཟ་དི་ཀ་ཨམ་རིད་མ་ཧོ་ཚབ་བི་དེ་རིང་ངི་དྲི་བ་བོ། The Discovery of India དང་ A Bunch of Old Letters ཞུ་ཁན་ནི་ཕྱག་དཔེ་གུན་རྒྱ་གར་རང་དབང་ངི་ཕིའ་འབད་བརྩོན་མཛད་ཁན་ཀ་འགོ་སྐྱོང་པོ་སུའི་ཕིའ་བྲིའ་མཛད་དེ་ཨིན་པིན། གསན་ཁན་མི་མང་གུན་ནི་འི་དྲི་བའི་ལན་གུན་བདུན་ཞག་གཅིག་ཚུགས་པ་གླེ་རླུང་འཕྲིན་ཁང་ངི་ཁ་བྱང་ངི་ཀ་སྐལ་ཉན་ཅེས་ཨིན་ནོག། ཡ་མ་ནེ་ཨི་མེལ་ཨའི་ཌི་ rnuleh123@gmail.com མི་ཀ་སྐལ་ཉན་ཅེས་ཨིན་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལིན་ཞིག་བཏང་ཨིན། གླེ་རླུང་འཕྲིན་ཁང་བརྒྱུད་དེ་ཉི་མའི་ནང་ང་ལན་ཅིག་གནས་ཚུལ་དང་ལན་ཅིག་འགྲེལ་བཤད་གསན་ཅེས་ལ་ཕུལ་ལིན་ཞིག་བཏང་ཡོད། འགྲེལ་བཤད་དང་གནས་ཚུལ་གུན་མོ་བཱའིལ་ཨེཔ་ཡུ་ཊུབ་ཆེ་ནལ་ལི་ཀ་དང་སྔ་ཏོའི་ཆུ་ཚོད་ 9 དང་སྐར་མ་ 15 དང་ཕི་ཏོའི་ཆུ་ཚོད་ 7 དང་སྐར་མ་ 15འི་གནས་ཚུལ་གུན་ www.newsonair.nic.in ནི་ཀ་གསན་ཐུབ་ཨིན་ཞིག་ཨིན་ནོག། གསན་ཁན་མི་མང་གུན་ནི་གནས་ཚུལ་གུན་ཡུ་ཊུབ་བརྒྱུད་དེ་གསན་ཅེས་སི་ཕིའ་ང་ཞའི་ཡུ་ཊུབ་ཆེ་ནལ་ AIR Leh Ladakh སབ་སི་ཀ་རའིབ་མཛད། གནས་ཚུལ་གུན་ཏུས་ཏུས་སི་ཀ་གསན་ཐུབ་ཅེས་སི་ཕིའ་ང་ཞའི་ཡུ་ཊུབ་ཆེ་ནལ་གད་མེད་སབ་སི་ཀ་རའིབ་མཛད། ཡང་ཉེ་ཞ་རང་ངི་གྲོགས་པོ་གུན་ལའང་འི་ཆེ་ནལ་བོ་སབ་སི་ཀ་རའིབ་ཅོ་ཅུག་ག་མཛད། ལ་དྭགས་དབུས་གཞུང་མངའ་སྡེ་ནང་ང་མདང་ཀོ་བིད་ 19 ནི་ནད་པ་སོ་མ་གཅིག་གང་མ་བིང་ང་ནོག། ཡང་ནད་པ་རྒྱལ་ཁན་ཡང་ཁྱབ་བསྒྲགས་མ་ཅོ་འ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་གསར་སྤེལ་ཡི་གེ་ནང་བཞིན་དག་ས་རིང་ལ་གླེ་རྫོང་ནང་ང་ཀོ་བིད་ 19 ནི་ནད་པ་ལྔ་ཡོད་དེ་ནོག། ཁ་ཐོག་ནེ་ནད་པ་གཅིག་ཀོ་བིད་སྨན་ཁང་ནད་པ་གཅིག་ཀོ་བིད་ཀེར་སེན་ཊར་དང་གཞན་ནད་པ་གསུམ་པོ་རང་རང་ཁང་པ་གུན་ནི་ནང་ང་སོ་སོ་འ་བཞུགས་ཏེ་ཡོད་དེ་ནོག། ཨི་ནལ་ཟེ་ཚེས་ 27 ནེ་ཚེས་ 31 ཚུགས་པ་ལྡི་ལི་ནང་ང་ནེ་ཤ་ནལ་ ST སྤིཌ་སི་ཀེ་ཊིང་ཅེམ་པི་ཡན་ཤིབ་ཐེངས་ 17 པ་ཆ་ཅེས་ཨིན་ནོག། ཀ་ནང་ང་ལ་དྭགས་ནེ་རྩལ་པ་གུན་ནི་སང་ཁག་ལེན་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་མཛད་སྒོ་ཞིག་གི་སྐབས་སུ་ལ་དྭགས་ནེ་རྩལ་པ་གུན་ལ་ཕྱག་དར་བསྟན་ཏེ་ལམ་བཅུག་ག་མཛད་དེ་ནོག། ཡང་རྩལ་པ་གུན་ལ་རང་སྐྱོང་ཚོགས་པའི་ཕྱོགས་ནེ་རོགས་ཙམ་ཐུབ་མཛད་ཅེས་སི་བློ་སྐྱེལ་སལ་ཏེ་ནོག། མཛད་སྒོའི་སྐབས་ལ་མ་ཡུ་རུ་ས་ན་སིར་སྤྱི་འཐུས་ཌོག་ཊར་མུ་རུབ་རྡོ་རྗེ་དང་རྫོང་ཁྱོག་ཐོང་གུན་ནི་ཕན་བདེ་དང་རྩལ་ལང་ལས་ཁུངས་སི་ཁག་ཁུར་པ་གུན་ནང་བཞུགས་ཏེ་ཡོད་པིན་ཞུ་རུག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་མཛད་སྒོ་ཞིག་གི་སྐབས་སེབ་ད་ཅིལ་ཌྲེན་ནི་དཔོན་པོ་ཤ་རིབ་བྷཊ་ལ་རྩིས་པ་ཕུལ་ལ་མཛད་དེ་ནོག། ཡང་ཁོང་ངི་དབུ་ཁྲིད་དི་ནང་ང་སེབ་ད་ཅིལ་ཌྲེན་ནི་ཕྱོགས་ནེ་ཕྲུ་གུ་གུན་ནི་ཕན་བདེ་ཕིའ་ཕྱག་ལས་རྒྱལ་ལ་མཛད་དིན་ཡོད་ཁན་དང་དམིགས་བསལ་ལི་ཀོ་བིད་ནད་ཡམས་སི་རིང་ལ་སྤྱི་ཚོགས་སི་ཕན་བདེ་ཕིའ་ཕྱག་ལས་གང་ཤན་མཛད་ཅེས་པོ་བསྟོད་ད་མཛད་དེ་ནོག། འི་ཏུས་སྐུ་ཞབས་ཤ་རིབ་བྷཊ་ཏིས་རྟིང་མ་ཟེ་ཚེས་ 6 གི་ཞག་ག་གླེ་ནང་ང་པིས་ཨེ་ཇུ་ཀེ་ཤན་ནི་སྒོ་རྒྱན་ནི་ཀ་ཚོགས་པ་ཚོགས་ཤེས་ཨིན་ཁན་ནི་སྐོར་གུན་སྡེ་དཔོན་ལ་ཤད་ད་མཛད་དེ་ནོག། མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཀ་མདང་ནེ་ཕར་ལ་ཨིན་ཊར་ནེ་ཤ་ནལ་ལེ་སིམ་པོ་ཟི་ཡམ་ཞུན་དང་འཛམ་གླིང་སྤྱིའི་ལྡན་ནི་ཀ་བགྲོ་གླེང་ཞིག་ཚོགས་སིན་ཞིག་བཏང་ནོག། འཛམ་གླིང་སྤྱིའི་ལྡན་ནི་འི་བགྲོ་གླེང་བོ་ལོ་གཉིས་པ་ལ་ཚོགས་ཏེ་སྒོ་རྒྱན་སོ་སོའི་ཀ་མཁས་པ་གུན་ནི་གྲོས་བསྡུར་མཛད་དིན་ཞིག་བཏང་ནོག། ཨིན་ནའང་ཀོ་བིད་ནད་ཡམས་སི་བཞག་སྟེ་སྤྱི་ལོ་ 2021 གི་ལོའི་ནང་ང་ཚོགས་ཤེས་ཅན་འི་བགྲོ་གླེང་བོ་ཚོགས་མ་ཐུབ་པ་ཨིན་པིན། འཛམ་གླིང་སྤྱིའི་ལྡན་ནི་བགྲོ་གླེང་དྲུག་པའི་བརྗོད་གཞི་བོ་ད་ལོ་ Lungs under Normobaric and Hypobaric Hypoxia བོར་ཏེ་ཡོད་དེ་ནོག། ཡང་སྙིང་གློ་དང་གཞན་ཌོག་ཊར་མཁས་པ་གུན་ནིས་འི་སྒོ་རྒྱན་དང་འབྲེལ་ཏེ་གྲོས་བསྡུར་མཛད་དེ་ནོག། སར་བིས་སེ་ལེག་ཤན་ཀོ་མི་ཊི་ SSC ལ་དྭགས་དབུས་གཞུང་མངའ་སྡེ་ཕིའ་གོ་མ་ཞིག་རང་རི་ཀྲུཊ་མེན་ནི་བཀའ་ཁྱབ་སྤེལ་ལ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་ SSC བརྒྱུད་དེ་ནོན་གེ་ཛེ་ཊེཌ་གོ་གནས་ 797 སྐང་ཅེས་ཨིན་ནོག། རེ་ལྟོས་པ་གུན་ནི་སྙན་ཞུ་ཕུལ་ཅེས་སི་ཚེས་གྲངས་དང་མེ་ཟེ་ཚེས་ 23 ནེ་ཕར་ལ་འགོ་འཛུགས་སོང་སྟེ་ཡོད་དེ་ནོག། ཡང་རྟིང་མཇུག་གི་ཚེས་གྲངས་ཇུན་ནི་ཚེས་ 13 བོར་ཏེ་ཡོད་དེ་ནོག། འི་གོ་གནས་གུན་ནི་ཕིའ་ལ་དྭགས་པ་རེ་ལྟོས་པ་གུན་ནི་སྙན་ཞུ་ཕུལ་ཉན་ཅེས་ཨིན་ནོག། ཡང་ཨེན་ཊྲེན་སི་རྒྱུགས་གུན་ཨོ་གསྟ་སི་ཟེ་ནང་ང་ཆ་ཅེས་ཨིན་ནོག། གླེ་ཧའི་ཀོརཊ་གེསྟ་ཧའུས་སི་ནང་ང་མོ་ཊོར་འཁོར་ལོ་སྲུལ་ཁན་ཌྲའི་ཝར་ཅིག་ཀོན་ཊྲེག་ཅུ་ཨལ་ལི་ལྡན་ནི་ཀ་ལེན་ཅེས་ཨིན་ནོག། རེ་ལྟོས་པ་གུན་ལོ་ 18 ནེ་ལོ་ 40འི་བར་ལ་ཡོང་དགོས་ཏེ་ནོག། ཡང་སྙན་ཞུ་ཕུལ་ཅེས་སི་རྟིང་མཇུག་གི་ཚེས་གྲངས་མེ་ཟེ་ཚེས་ 31 བོར་ཏེ་ཡོད་དེ་ནོག། क्या आप कॉम्पिटिशन्स की तैयारी कर रहे हैं? आपके लिए आकाशवाणी लाया है एक इंटरैक्टिव प्रोग्राम अभ्यास। एक ऐसा प्रोग्राम जहां आप पूछेंगे सवाल व्हाट्सएप नंबर 9289094044 पर, या फिर ईमेल भी कर सकते हैं abhyas.airnews@gmail.com पर। हमारे स्टूडियो में एक्सपर्ट आपके सवाल का जवाब देंगे शनिवार रात 9:30 बजे। इस बार का विषय है Indian polity, centre state relations. आपके सवालों का हम करेंगे इंतजार 25 मई तक। आपका अभ्यास, हमारा प्रयास। རྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ཉེ་ཞ་རང་ཡང་ལན་ཅིག་ལྡབས་ཏེ་གསན་ན་མཛད། སྲིད་བློན་ན་རེན་དྲ་མོ་དིས་དེ་རིང་ཊོ་ཀྱོའི་ནང་ང་ཨ་མི་རི་ཀའི་སྲིད་འཛིན་ཇོ་བྷའི་ཌེན་དང་ཨོ་སི་ཀྲེ་ལི་ཡ་དང་ཇ་པཱན་ནི་སྲིད་བློན་གུན་དང་མཉམ་པོ་ཞལ་འཛོམས་མཛད་དེ་ཡུལ་ཕན་ཚུན་ནི་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། ཨིན་ན་ཟླའི་ཚེས་23ནེ་ཚེས་27ཚུགས་པ་གླེ་ནང་ང་འཛམ་གླིང་སྤྱིའི་ལྡན་ནི་ཀ་ཞག་ལྔའི་བགྲོ་གླེང་ཚོགས་སེ་ཞིག་བཏང་ནོག། ཡང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་མཛད་སྒོ་ཞིག་གི་སྐབས་ལྡི་ལི་ནང་ང་ཆ་ཅེས་ཅན་ National ST Speed Skating Championship ནང་ང་ཁག་ལེན་ཅེས་ཅན་རྩལ་པ་གུན་ལ་ཕྱག་དར་བསྟན་ཏེ་ལམ་ཅུག་ག་མཛད་དེ་ནོག། All India Radio གླེ་ནེ་ད་གནས་ཚུལ་ཏོན་ཀ་ཟ་ཏང་ངེ་ཞི་རང་ངེ་འབྲེལ་ཆ་ས་ན་མཛད།